ເຂົ້າມາບ້ານພີ່ນ້ອງ. ຊ່າງບອກວ່າງານສຳເລັດແລ້ວ ແລ້ວຮຽບຮ້ອຍພຸ້ນນະ. ເຮັດສີບໍ່? ເຮັດສີໃຫ້ ຊ່າງຕີເພດານຮອບນອກແລ້ວ ເບິດແລ້ວພີ່ນ້ອງ. ເຮົາກໍເລີຍຊິມາຈ່າຍເງິນຄ່າຊ່າງເນາະ ເພາະວ່າເຂົາແລ້ວໄປແລ້ວ. ແຕ່ວ່າເພດານເຫຼືອ ເປັນຈັ່ງໃດພີ່ນ້ອງ? ເປັນຈັ່ງໃດ? ແລ້ວເບິດລະ. ເຮົາຍັງຊິລົມກັບລາວຢູ່ວ່າໂປ່ງຢ້ຽມເຮົາຊິເອົາແນວໃດ ເພາະວ່າ ແມ່ນ ລາວຊິຍົກໂປ່ງຢ້ຽມຂຶ້ນ ຊິຍົກໂປ່ງຢ້ຽມຂຶ້ນ ແລ້ວວ່າຊິໃສ່ອັນເປັນກະຈົກເອົາ ບໍ່ໄດ້ໃສ່ອັນວົງກົບໄມ້ແບບເກົ່າ ເວລາຝົນມາແລ້ວມັນຊຶມແຫຼະ ກໍເລີຍບໍ່ຢາກໃສ່. ເຮົາໃສ່ອັນກະເບື້ອງໃຫ້ພີ່ນ້ອງ ຫຼັງຄາໂຕນີ້. ແລ້ວລະເພິ່ນເກັບງານບາດນີ້. ໂອ້ ຊ່າງທ້າວຂ້ອຍຊິແລ້ວແລ້ວເນາະ. ຊິໄດ້ຮັບເງິນແລ້ວເນາະ. ກະເບື້ອງນະບໍ່ພໍເດີ. ເອົ້າ ມັນແຕກ ບໍ່ເຫັນນີ້ ມັນໄດ້ສອງແຜ່ນ ສອງແຜ່ນ. ແມ່ນ. ເອົ້າ ຊິບຫາຍ ເອົາໄປແລ້ວ ສອງແຜ່ນ ມ້າງປະໄວ້ດົນ ມ້າງປະໄວ້ດົນໂພດ. ນ້ຳຕະດາບໍ່? ຕະດາ ຄືຈັ່ງວ່າຈົ່ງໄວ້ ບລັອກນຳເຈົ້າ ບ່ອນນີ້ປະແນວນີ້ເນາະ ມັນບໍ່ຄຸ້ມກັນ. ຮະ? ມັນບໍ່ຄຸ້ມກັນ. ມັນບໍ່ຄຸ້ມກັນເດ້ອັນນີ້ນະ ຫວ່າງມັນນີ້ແຫຼະ. ຢ່າມັນເນາະ ຝາພາສຕິກເນາະ ຕະກີ້ມັນຊິມີຝາເຮືອນຢູ່ຊື່ນີ້. ແມ່ນໆ. ເບິ່ງເຮົາເຮັດຫຼັງຄາຂອງເບິ່ງລຸ່ມເລີຍ. ເຮົາຊິເອົາເຈົ້ານີ້ແຫຼະເຮັດອີກຮອບໜ້ານະ. ເຂົ້າມາອີກຫຍັງ? ຈັກແລ້ວ ຜູ້ບອກວ່າ ໂອ້ ອ່ະ ຊ່ອຍໄດ້ໄໝ? ປີນເສົາອ້າຍ. ຖະໜັດອັນປີນ ຫຼື ຖະໜັດລູດເສົາ? ລູດ. ຢ້ານຖະໜັດລູດຫຼາຍກວ່າ. ຢືນໜຶ່ງຄ່ະ ລູດ. ຜູ້ໃດ? ແມ່ເຖົ້າຂ້ອຍ ອັນ ໃຜຢາກໃຫ້ລູດເສົາໃຫ້ບໍ່ຍາກ ມາໂລດ. ຊິແລ້ວແລ້ວພີ່ນ້ອງ ຍັງເຫຼືອແຕ່ໃສ່ກະເບື້ອງນີ້ເນາະ. ແລ້ວມັນເປັນຊ່ອງວ່າງນີ້ກໍຊິໃສ່ລົບສັງກະສີເນາະ ລົບເອົາ. FC ຂ້ອຍນະ ບໍ່ໄດ້ວ່າຢາກເຫັນທີ່ສຸດກໍຄືຊ່າງປຸພີ່ນ້ອງ. ເຮືອນຂ້ອຍແລ້ວເດີພີ່ນ້ອງ ອັນເຮືອນຜູ້ໃດຊິຕໍ່ກໍຕິດຕໍ່ໄດ້ເນາະ ຊ່າງຂ້ອຍວ່າງແລ້ວ. ຜູ້ໃດອັນທີ່ບອກວ່າຊິທຸບເຮືອນກໍຟ້າວທຸບເດີພີ່ນ້ອງເນາະ ແລ້ວແລ້ວເດີ ຊ່າງປຸຊິໄດ້ຮັບງານຕໍ່ເນາະ. ຫຼໍ່ສຸດໃນທີມກໍຄືຊ່າງປຸພີ່ນ້ອງ ລອງລົງມາກໍຊ່າງທ້າວພຸ້ນ ແລະ ຄົນລອງລົງມາ. ຝົນກໍຊິຕົກພໍຝົນບາດນີ້ເອົາ. ຫຼໍ່ລອງມາອີກກໍຄືຊ່າງດາວພີ່ນ້ອງ ຢູ່ເທິງພຸ້ນແຫຼະ. ຂ້ອຍເຄີຍເຮັດງານກໍ່ສ້າງນະ ຂ້ອຍເຮັດເປັນໄດ້ແລ້ວນະ. ສະຫຼຸບຊ່າງຂ້ອຍໂສດນີ້ສອງຄົນເນາະ ໂສດແບບສະໜິດນີ້ເນາະ. ຊ່າງທ້າວຂ້ອຍກຳລັງອັນຊິໄດ້ຮັບງານອີກເພີ່ມພີ່ນ້ອງ ອັນເຮືອນແມ່ເຖົ້າອຳມາລາຂ້ອຍເດ້ນີ້. ດຽວຖ້າເບິ່ງວ່າຊິເປັນແນວໃດ. ຄັນຊິໄດ້ກໍໄດ້ນຳລູກນ້ອງ ແລະ ລູກນ້ອງລໍ. ຮະ? ໂອ້ ໄດ້ນຳລູກນ້ອງ ລູກນ້ອງລໍ ກໍຢ້ຽມ ຢ້ຽມ ທຸບເຮືອນນັ້ນເຮັດໃໝ່ FC ວ່າຊິທຸບເຮືອນເຮັດໃໝ່ ຊ່າງປຸຂ້ອຍຢູ່ໃສລະ ໂອ້ຍ ຟ້າວທຸບເດີ ທາງຫຼັງເຮັດບໍ່ເສັດ ໄດ້ແບບເຮືອນແມ່ເຖົ້າມາລາເພິ່ນຢາກໄດ້ພີ່ນ້ອງ ມິນິມອລ ມິນິມອລ ມິນິມອລຫັ້ນນະເດ້. ດຽວໄລ່ເບິ່ງວ່າຊິເບິດເທົ່າໃດ. ແຕກຕ່າງກັບຢູ່ໄທຢູ່ແລ້ວລະ. ແນ່ນອນ ແຕກຕ່າງກັນຫຼາຍ ເພາະວ່າເຮົາກໍບໍ່ຮູ້ວ່າມັນຕ່າງກັນຍ້ອນຫຍັງ ຫາກທີ່ແນ່ໆ ອຸປະກອນບ້ານເຮົາຖືກກວ່າ. ແມ່ນ. ທີ່ແນ່ໆນະ ນຳເຂົ້າຈາກໄທ ຂອງເຂົາກໍຫາງ່າຍກວ່າ ແຕ່ວ່າທຸກສິ່ງທຸກຢ່າງນະ ເອົາຂ້າມມາແຕ່ ແມ່ນ ເສຍພາສີມາຈາກຝັ່ງໄທ ມັນກໍຊິແພງກວ່າຢູ່ແລ້ວລະ. ມາຖາມ ປົກກະຕິ ເບິ່ງພີ່ນ້ອງເອີຍ. ບ້ານເຮົາກໍຊິ ຂອງຊິແພງກວ່າທາງນັ້ນ ເພາະວ່ານຳເຂົ້າມາຈາກໄທເບິດ ນັບຕັ້ງແຕ່ກະໂລກະເລ ສັງກະສົງກະສີພີ່ນ້ອງ. ຄັນເໝົາເບັດເສັດ ລ້າງຕີນຂຶ້ນຢູ່ ສົມມຸດວ່າ ຂະໜາດຕົວນີ້ແມ່ນບໍ່? ນີ້ ທາງນີ້ ໄດ້ໃຫ້ລາວຫຼາຍໆເລີຍ .50 ລາຄາຫຼາຍແບບ. ເລືອກເອົາ ຕົວນີ້ສາມເນາະ ຕົວນີ້ສີ່ ແບບລ້າງຕີນຂຶ້ນຢູ່ພີ່ນ້ອງ ເໝົາເລີຍ 8 11 11 ແມັດ. ເບິ່ງໜ້າກະເປົາກູ ມື້ນີ້ກໍເບິດລະ ຕົວນີ້ມັນໄລ່ລົມແລ້ວ ຕົກຢູ່ ກັບຊອຍງົວມັນອີກ ຄ່າຊອງ ໃຊ້ຊອງ ລ້າງຕີນຂຶ້ນຢູ່ ຮຽບຮ້ອຍ. ບໍ່ລ້າງກໍໄດ້ຕິ? ບໍ່ລ້າງກໍໄດ້. ເບັດເສັດ 700,000 ເບັດເສັດ ແລ້ວເບິດເລີຍແມ່ນບໍ່? ລ້າງຕີນຂຶ້ນຢູ່ ຂະໜາດ ສູສີກັບລາຄາຝັ່ງນັ້ນ. ນີ້ມັນຖືກກວ່າເຂົາຫຼາຍ ກໍເພີ່ມໃຫ້ຂ້ອຍຂຶ້ນໄດ້ ຂ້ອຍເໝົາໄດ້ນີ້. ອໍ ຂ້ອຍຫຼຸດເດ້. ເລື່ອງຂອງເລື່ອງກໍຊິເຮັດເປັນຂັ້ນຕອນ ເງິນຂ້ອຍບໍ່ໄດ້ມີຮອດປານນັ້ນ. ບອກ ຂ້ອຍຂໍໄດ້ແຕ່ເສົາ. ບາດນີ້ຂ້ອຍຊິເວົ້າວ່າ ຊຸມເຮົາຊິຕັ້ງເສົາ ຍົກໂຄງຫຼັງຄາ ເທຄານລຸ່ມໄວ້ ເອົາດິນເຂົ້າ. ເອົາຊ່ຳນີ້ ເອົາຊ່ຳນີ້ກ່ອນ. ແມ່ນໆໆ ວ່າລາຄາຊ່ຳນີ້ກໍຊິສູ້ໄດ້ບໍ່? ຄັນສູ້ບໍ່ໄດ້ ເຮົາຊິຕັ້ງເສົາໃຫ້ຊື່ໆ ມຸງ ແລ້ວກໍມຸງຊື່ໆ ຈັ່ງຊີ້ເນາະ. ອັນນັ້ນ ລົງມືເຮັດກ່ອນບໍ່ ຈັ່ງຊິເວົ້າລາຄາໄດ້. ບໍ່ ດຽວລາວຊິໄລ່ໃຫ້ເລີຍ ບໍ່ຍາກ. ແບບໃດແລ້ວ ກໍ ອັນນີ້ເຮົາບອກເຈົ້າແລ້ວນີ້ ເບັດເສັດ ເບັດເສັດລວມ ໃນເນື້ອທີ່ຕົວນີ້ນີ້ ລາຄາຢູ່ 700,000 ເນາະ ບາດ. ບໍ່ໃຫ້ສໍ້ນຳຜູ້ເຈົ້າ. ຂໍແຕ່ໄຟກັບນ້ຳ ຂໍແຕ່ໄຟກັບນ້ຳ ທັງນ້ຳກິນທັງນ້ຳ. ເຈົ້າເວົ້ານີ້ແລ້ວທັງຫຼັງບໍ່ນີ້ ເຮືອນໃດ? ແລ້ວທັງຫຼັງ. ບັດລາຄາອັນທີ່ຍົກເສົາມຸງຫຼັງຄາໄດ້ຊະ? ຕົວນັ້ນ ດຽວລາວຊິຄິດໃຫ້ ຄິດໃຫ້ ລາວຊິກຳລັງຊິໄລ່ໃຫ້ຢູ່. ອັນນີ້ສະເພາະເໝົາລວມ ໄປຢູ່ ລ້າງຕີນຂຶ້ນໄປນອນ ລວມ ແລ້ວເບິດເລີຍ. ມີແຕ່ລ້າງຕີນຂຶ້ນໄປຢູ່ຊື່ໆ. 700,000 ໂອເຄເນາະ. ແມ່ນ ເອົາໄປຂາຍງົວ ໃນເນື້ອທີ່ນີ້ໄດ້ ຄັນໄປໃຫຍ່ກວ່ານີ້ກໍ ອັນນີ້ນະ ຫ້ອງຈັກແມັດທີ່ຊຸມເຈົ້າໄລ່? 4 ຄູນ 4 4 ຄູນ 4 5 ແມ່ນບໍ່? ແມ່ນ. ອໍ ສ່ຳພໍ ມີແຕ່ສອງຫ້ອງນອນ. ຫ້ອງໃຫຍ່ເດ້ ຫ້ອງນ້ຳຕິດຂ້າງໃນ ຫ້ອງ 4 ແມັດ ຄູນ 50 ຂ້າງໃນ ຢ່າອອກຂ້າງນອກເດີ. ແລະ ແນວມັນແຫຼະ ຕ້ອງຕິດຂ້າງໃນ ແລ້ວກໍມີຂ້າງນອກນຳ ເພື່ອແຂກ. ມອງທາງເຂົ້າມັນກໍຊິເຍີນເຂົ້າມາປະມານນີ້. ແມ່ນ ເພາະວ່າອັນນີ້ນະ ແຂກເຮົາກໍຄັນຄົນສຳຄັນມັນກໍບໍ່ເທົ່າໃດດອກ ແມ່ນບໍ່? ເບັດເສັດ 700,000 ຖ້ວນພີ່ນ້ອງ ຄືເຮົາ ລ້າງຕີນຂຶ້ນຢູ່ເລີຍ. ເຮົາເກັບຂອງ ໂອເຄຢູ່ໃດ໋. ລັອກຂຶ້ນຢູ່. ຈ່າຍເງິນຄ່າຊ່າງພີ່ນ້ອງ ແລ້ວລຽບຮ້ອຍ ເຮັດເຮືອນເນາະ ຍັງແຕ່ແບບ ແລ້ວຈະຕົກແຕ່ງພາຍນອກ ບົວເບີ ຕົກແຕ່ງງານໂປ່ງຢ້ຽມ ງານຮັບງານໃໝ່ກໍຄືຊິໄດ້ຈ່າຍໃໝ່ເນາະ. ອັນນີ້ຄື ແມ່ນ ສະເພາະຍົກໂຄງມຸງຫຼັງຄາອັນນີ້. ແຕ່ບໍ່ຮູ້ວ່າເພິ່ນຊິໄປສານຕໍ່ໃສ ເພິ່ນວ່າ ກໍເຫັນໃຈຢູ່ວ່າເພິ່ນຂີ້ຄ້ານຮຸບອັນອຸປະກອນເພິ່ນກັບບ້ານ. ແມ່ນ ເພິ່ນມີແຕ່ສະເຫຼັ້ງຫ່າງໆ ເພິ່ນບໍ່ມີລົດ ແກ່. ສານຕໍ່ຂອງອ້າຍຄຳບອນພີ່ນ້ອງ. ຄັນອັນເຈົ້າຂອງເຮືອນເພິ່ນໃຈດີ ເພິ່ນແກ່ໄປສົ່ງກໍໂອເຄຢູ່ ໄປສົ່ງເຮືອນເຈົ້າກໍໄດ້. ຈົບກັນແລ້ວບາດນີ້ ຍັງເຫຼືອອັນ ມື້ອື່ນບໍ່ມາ. ບໍ່ມາ ອັນນີ້ເພິ່ນຈະມາສົ່ງ. ໂອ້ຍ ຂາຍໃຫ້ຂ້ອຍເລີຍແລ້ວນີ້. ຍັງອຸປະກອນເຂົາເຈົ້າກໍຍັງອັນນີ້ພີ່ນ້ອງ ຍັງມື້ອື່ນຍັງມີງານຕໍ່ ເພາະ ມາແປງອັນນັ້ນໃຫ້ເຈົ້າ. ນັບເບິ່ງເດີ ເຈົ້າວ່າບໍ່ເຫຼືອນະ ຄືນກັນ ຄັນບໍ່ພໍກໍຕື່ມໃສ່. ຍັງໄດ້ຄ່າກະໂລລາວນະ ເອົາມາແລ້ວ. ຍັງ ເອົາມື້ອື່ນ ຍັງບໍ່ແລ້ວ ກະໂລຍັງຊິເຮັດຢູ່. 17 ໂອເຄ ຄົບ. ມາ ຂ້ອຍຢືມກ່ອນ. ແຕ່ວ່າຄ່າກະໂລນະມື້ອື່ນເນາະ. ເຂົາເຈົ້າຍັງຊິມາເຮັດກະໂລໃຫ້. ຢືມຈ້າງເຈົ້າ. ເອົາເດີ ມາເອົາເດີ ໄປປັນກັນເດີ. ປັນກັນ ປັນກັນ. ມາ ເມຍຊິເກັບໄວ້ໃຫ້ຊຸມເຈົ້າ ຢຸດ. ເອີ ອັນນີ້ບໍ່ເມຍ ໃຫ້ເມຍ ແຕ່ວ່າໄດ້ເງິນມາໃຫ້ເມຍ ແຕ່ວ່າ ມື້ເງິນອອກກໍມາແລ້ວເນາະ. ເປັນຈັ່ງໃດພີ່ນ້ອງ? ເຈົ້າ ອັນນັ້ນ ປານນີ້ກໍເຫຼືອແຕ່ບ່ອນຈອດລົດ. ແມ່ນ ຍັງເຫຼືອບ່ອນຈອດລົດກັບຕົວນີ້. ຍັງແຕ່ຍົກໂປ່ງຢ້ຽມຂຶ້ນ ເອົາຂຶ້ນໄປໃຫ້ພຽງກັນກັບອັນຫຍັງເກາະ ຄານ ຈາກເທຄານ ສີ່ປ່ອງພີ່ນ້ອງ ເຂົາເຈົ້າປ່ອງລະ 2000 ກັບຊິແລ່ນບົວ ແລ້ວກໍຫຍັງເຂົາເຈົ້າ ແລ່ນບົວກັບກໍ່ແອວ ແລ່ນບົວແອວ ມັນຕ່ຳເນາະ ກັບທາສີພີ່ນ້ອງ ຍັງ ເປັນຈັ່ງໃດ? ຄັນເຮົາແລ້ວມັນກໍຊິໄຄຂຶ້ນລະດັບໜຶ່ງຢູ່ດອກເນາະ. ມັນຍັງໂຕນີ້ ມັນກໍເລີຍກັງວ່າງຢູ່. ເອີ ມັນຕ່ຳເດ້ ຈ້ອງຈ້ອງ ຄັນເຮົາເອົາໂຕນີ້ມຸງຂຶ້ນອີກ ມັນກໍຊິໄຄແດ່. ແມ່ນ ມັນກັງວ່າງຢູ່ ມັນຍັງຄ້າງໂຕນີ້. ອັນນີ້ມີແຕ່ໂຕເຮືອນໂດດໆ ເຮືອນໂມເດີນມັນຕ້ອງກວ້າງເນາະພີ່ນ້ອງ. ທາສີເດ້ຈ້ະ ເອົາໃດ ທາສີນີ້ ທາສີມັນ ທາສີ. ເປັນຈັ່ງໃດພີ່ນ້ອງ ພໍອອກມາແລ້ວງາມບໍ່? ຈ້າ ຜູ້ຊູໄປທາໃຫ້. ໂອ້ ໄລ່ເປັນສອບບໍ່ ທາສີກໍໄດ້ ເວົ້າ ນີ້ໆໆ ໄລ່ເປັນສອບແລ້ວເດ້ ຫົວໜ້າເລີ່ມໄລ່ເປັນສອບແລ້ວ. ຍັງເຫຼືອຕົກແຕ່ງພາຍນອກພີ່ນ້ອງ ບັດນີ້ແລ້ວເນາະ ໂຕເຮືອນເຮົາແລ້ວລຽບຮ້ອຍແລ້ວ ເຫຼືອແຕ່ຕົກແຕ່ງເລື່ອງພາຍນອກເທົ່ານັ້ນເນາະ ແລ້ວກະຍັງມຸງໂຕນີ້. ສ້າງເມືອແລ້ວພີ່ນ້ອງ ບັດນີ້ເຮົາກໍຊິເມືອນາເນາະ. ແບບໂມເດີນນະແພງກວ່າ ແບບອັນໂຕນີ້ ໂຕກູມະຢາກເຮັດນີ້ບໍ່ແພງ. ໂມເດີນນະມັນອັນນັ້ນ ຄືວ່າມັນເຮັດ ມັນຊິໄດ້ກວ້າງກວ່າ ກວ້າງກວ່າໂຕນີ້. ມັນເສົາບໍ່ຮອດ 12. ເອີ ມັນຊິກວ້າງຕ່າງກວ່າໂຕນີ້. ກໍໂອເຄໄດ໋ເຮົາ. ໂອເຄ ເພາະວ່າເຈົ້າບໍ່ມີໃຜແລ່ນຊື້ຂອງໃຫ້ ມັນຍາກກະຈອກກະແຈກ ມັນເມື່ອຍ. ອີກຢ່າງກໍສະໄຕໂມເດີນ ບໍ່ຢາກເຮັດແລ້ວມັນ ມັນເກົ່າ ລ້າສະໄໝແລ້ວ. ເອົາໃໝ່ເລີຍແບບນັ້ນ. ມິນິມອລ. ຄັນເຈົ້າເຮັດມານີ້ບໍ່ໄດ້ມີໃຜເດ້ ແຖວບ້ານບໍ່ມີເດ້. ຫຼັງແລກ ຫຼັງແລກໃນບ້ານເລີຍເດ້. ຫຼັງສາມດອກ. ແມ່ນ ຂ້ອຍເບິ່ງແລ້ວອຳມາລານີ້ ມັນເໝາະກັບເຈົ້າແລ້ວກັບບ້ານສວນ. ເຈົ້າຢ່າເຮັດຕ່ຳເກີນ ຢ່າເຮັດສູງເກີນ ມິນິມອລນີ້. ຕ່ຳເກີນຂີ້ຮ້າຍ. ຕ່ຳເກີນ ຕິດພື້ນຫຼາຍກໍຂີ້ຮ້າຍ. ໃຫ້ເຂົາຖົມດິນແບບໃຫ້ມັນອັນນັ້ນ ໃຫ້ມັນສູງ. ລາວເວົ້າກັບເຮົາຢູ່ມື້ວານນີ້ ລາວວ່າຄັນວ່າຈ້າງລາວມາຄືຂອງເຮົານີ້ນະ ຊິແພງກວ່ານີ້. ອັນນີ້ລາວກະເທີນມາຖືຂອງຖືຫຍັງມາແລ້ວ. ກູເຊື່ອ ອັນທູຈ້າງມາຈອກມາແຈັກມາຈອກໄລ່ລວມ. ເອີ ຈະເບິ່ງຊ້ຳ ເບິດຫຼາຍ. ແມ່ນ ແສນກວ່ານີ້ນະ. ພົນລວມແລ້ວນີ້ໃສ່ກະຈົກກະເຈັກຢູ່ປະມານສອງແລ້ວ. ໃຫ້ເຂົາເບັດເສັດໄປເລີຍ ລຽບຮ້ອຍເລີຍເຈົ້ານະ ເຈົ້າບໍ່ຕ້ອງວິ່ງຊື້ຂອງຊື້ນູ້ນຊື້ນີ້ຊື້ນັ້ນ. ໄປຂາຍທອງໃຫ້ກູຊະ. ມັນຊິຫຼອນ. ມຶງຊິວ່າອີຫຍັງໄວ້ໃຊ້ໄປມັນກໍຊິຫຼອນ. ຫຼອນ. ກະ ໂອເຄຢູ່. ໂອເຄຢູ່. ສະຫຼຸບກໍຄືຊິໄດ້ອັນນີ້ພີ່ນ້ອງ ປ່ຽນປະຕູໃໝ່ຍົກຂຶ້ນ. ເຮົາບໍ່ກ່ຽງດອກພີ່ນ້ອງ ເຖິງວ່າຊ່າງເຂົາຊິເຮັດຊ້າຫຼືໄວ ຂໍແຕ່ເຮັດອອກມາແລ້ວມັນດີເນາະ ມັນໄດ້ມາດຕະຖານ ຂ້ອຍຂໍແຕ່ຊ່ຳນີ້. ແມ່ນ. ບໍ່ໄດ້ວ່າ ເອີ ຊ່າງນີ້ເຮັດຊ້າໃດ ຂໍອອກມາດີກໍແຍກກໍພໍພີ່ນ້ອງ. ເຮັດແລ້ວຂໍໃຫ້ມັນເປະກັບໃນທີ່ເຮົາຄິດໄວ້ເນາະ. ໃຫ້ມັນໄດ້ ເອົາໄດ້ອອກມາແບບເຮົາໄດ້ຄິດໄວ້ກໍພໍ ຊ້າໄວ. ຄັນເຮົາໄປເລັ່ງເຂົາຫຼາຍ ເຂົາກໍເຮັດໄວ ເຂົາກໍແມ່ນຢູ່ ມັນແລ້ວໄວຢູ່ ແຕ່ວ່າ ເຂົາຖະໜັດແບບນັ້ນເດ້. ຄັນເຮົາເລັ່ງໄວຫຼາຍກໍແມ່ນຢູ່ ມັນກໍຊິບໍ່ໄດ້ຕາມແບບ. ເຮັດໄປເລື້ອຍໆເນາະ. ແບບຊ່າງແຕ່ລະຄົນເຂົາຖະໜັດຄົນລະແບບເນາະ. ແມ່ນ. ສ່ວນຫຼາຍເຂົາເຈົ້າກໍເຮັດຟ້າວແລ້ວ ຂຶ້ນມາແລ້ວຕົ້ນນີ້ນະ. ເພາະມັນເປັນງານເໝົາເດ້ ໃຜຊິບໍ່ຢາກຟ້າວໃຫ້ມັນແລ້ວ ແມ່ນລະວະ. ແຕ່ວ່າຂອງອຳມາລານີ້ເປັນງານເໝົາເນາະ ຄັນມາເຫັນ. ຂອງເຮົາກໍເໝົາຄືກັນ ແລ້ວເຂົາເຈົ້າກໍຮັບເງິນເດ້. ຮັບເງິນເມືອແລ້ວ ມີແຕ່ງານໃໝ່ ປົງຢ້ຽມຈ້າ. ງານໃໝ່ ເຮົາຊິຍົກປົງຢ້ຽມຂຶ້ນໃສ່ກະຈົກ ປ່ອງລະ 2000 ລາວເອົາ. ປົງຢ້ຽມກະ ປ່ອງລະ 2000. ເຮັດໃຫ້ມັນແລ້ວເລີຍ ຍົກໄວ້ນະ ໃຫ້ມັນສູງໄວ້ ປົງຢ້ຽມ. ແມ່ນ ພວກເດີ ພວກເຂົາເຮັດສ່ວນໆນີ້ແຫຼະ ກໍຄືຍົກໂປະໃຫ້ເຂົາໂລດ. ແມ່ນ. ງ່າຍ. ແມ່ນ. ເຮັດແບບນັ້ນແລ້ວ ການເລື່ອງກໍເລື່ອງຂອງເຂົາ. ພໍໄດ້ຟັງລາຄາແລ້ວ ໂອເຄ. ເຂົາກໍໂຍນປົກໄປເລີຍ ຈົບ. ຂອງເຈົ້າກໍບໍ່ໄດ້ເຫຼືອເດ້ບັດນີ້ ເພາະເຮົາບໍ່ໄດ້ສັ່ງໃໝ່. ເຫຼືອກໍເຂົາຊິຂົນເມືອຂອງເຂົາ. ໄດ້ເຫຼືອສາມແຜ່ນ ຊິເຮັດຫຍັງນີ້? ເຫຼືອ ເອົາອອກໄປນາ ເຈົ້າ ຊິເອົາໄປໃສ່ຫ້ອງນ້ຳ ພັດລົມຫ້ອງນ້ຳອີ່ຫຍັງ. ເຫັນບໍ່? ຫຼາຍຢ່າງຢູ່. ນີ້ມັນຊິຍາກຫຍັງ? ແຕ່ກໍດີຢ່າງທີ່ມັນເຫຼືອ ເຮົາສາມາດເອົາໄປເຮັດຫຍັງກໍໄດ້. ແມ່ນ. ເພາະຍັງມີແນວຊິເຮັດຫຼາຍຢ່າງຢູ່ຂອງ ບໍ່ແມ່ນຈະມາເຮັດທີດຽວຈົບ ມັນບໍ່ແມ່ນເດ້ ທີ່ເຈົ້າຕ້ອງເຮັດປະຈັກປະຈັກ. ຕ້ອງໄປເຮັດແຕ່ສີດົງສີດຳ ແຈ່ມໆ. ເຫຼັກນີ້ ຈະເອົາສີຫຍັງ? ສີທອງ. ນັ້ນ ໂອ້ ວ່າແລ້ວ ຂ້ອຍຄິດຢູ່ ສີຫຍັງ? ສີທອງ. ເອົາສີທອງ ແນ່ນອນ. ເອົາ ເສົາຢູ່ໃນເຮືອນ ບໍ່ເຫັນບໍ່ ຕອນແລກກູທາເອງ ເຮັດເອງນັ້ນນະ. ສີ ເຂົາວ່າ ພາບ້າໄປທາເສົາເຮືອນສີເຫຼືອງ. ສີທອງ ກໍເລີຍມາທາເອງ. ເຂົາຮຽກວ່າສີທອງ. ດິນຈີ່ເຮົາຊິໄດ້ຂົນອອກ. ເອີ ຍັງ ເຂົາຍັງຊິກໍ່ ຍັງກໍ່ອັດຕົວນັ້ນອີກ ສາບຕົວນັ້ນ ແລ້ວກໍຍັງຊິກໍ່ປະຕູສີ່ບານອີກເດ້ ເພາະວ່າຍ້າຍຂຶ້ນ. ອອກໄປ ລົດເຮົາກໍມີ ວິຈະຄິດຫຍັງ ໃຫ້ເຂົາບັກຫຳນຳມາຊ່ອຍ ສາມຄົນ ເບົາອ້ອຍ ຈັກຈະແກງຫຍັງເຮີ້ຍ ເປັນຕາແຊບ. ຊິຂົນອອກແຕ່ອັນນີ້ແຫຼະ ອັນຫີນຊາຍນີ້ກໍປະໄວ້ນີ້ຊະ. ແມ່ນນຳ ໃຫ້ເຂົາ ເຈົ້າຈະເຮັດໃຫ້ ເຈົ້າຈະເຮັດໃຫ້ມັນອັນນັ້ນກໍວ່າໄປ. ພໍໄດ້ລົດຢຽບເຂົ້າມາ ພໍໃຫ້ລົດຢຽບເຂົ້າມານັ້ນໜ້ອຍ ເພາະວ່າອັນຫຍັງ ເພາະວ່າມັນດິນ ມັນດິນຊາຍ. ມຶງນີ້ຍັງບໍ່ໄດ້ເມືອດອກ. ໂອເຄເນາະພີ່ນ້ອງ ຖືວ່າເຮົາກະ ມາຕາໜ່າງຊ່ອຍ. ໂອເຄ ດຽວຖ້າເບິ່ງຊິເບິດເທົ່າໃດອີກພີ່ນ້ອງ ເພາະວ່າຈົບງານແລ້ວເນາະ ຕົວບ້ານຍັງເຫຼືອແຕ່ຄ່າປົງຢ້ຽມກັບປູກະໂລລອບໃໝ່ ທີ່ຕ້ອງຈ່າຍພີ່ນ້ອງເນາະ ຄ່າກະຈົກກັບຍົກປົງຢ້ຽມໃໝ່ເນາະ. ແມ່ເຖົ້າມາລາເພິ່ນກໍຮູ້ແລ້ວ ລາຄາອັນບ້ານເພິ່ນນະ ເບິດເທົ່າໃດ ເຂົາໄລ່ໃຫ້ລະອຽດລຽບຮ້ອຍເນາະ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີພີ່ນ້ອງເນາະ. ຂ້ອຍຊິໄດ້ມານອນນຳອຳລາເດ້ບາດນີ້. ສະບາຍດີ. ເອີ ຈິງ ເສຍດາຍເດ້.